ܦܪܝܫܬܐ. ܒܐܙܚ ܠܡܠܘܐܐ ܕܚܠܦܬܐ ܕܓܘܢ̈ܐ ܕܡܝ̈ܐ ܕܝܡܐ ܘܐܘܩܝܢܘܣ̈ܐ. ܕܐܟܝ ܚܠܦܝ ܘܠܡܐ ܝܠܗ ܥܠܬܐ. ܐܦܢ ܕܡܝ̈ܐ ܨܦܝ̈ܐ ܠܝܬ ܠܗܝ ܓܘܢܐ، ܐܠܐ ܡܝ̈ܐ ܕܝܡܐ ܘܐܘܩܝܢܘܣ̈ܐ ܡܚܘܝ ܓܘ ܟܝܢܐ، ܐܚܢܝ ܚܙܚ ܠܗܝ، ܓܘܢ̈ܐ ܦܪ̈ܝܫܐ. ܓܘ ܝܡܐ ܥܡܘܩܐ ܦܬܝܚܐ، ܦܪܝܫܐܝܬ ܒܚܛܘܛܐ ܕܦܬܝܘܬܐ ܡܨܥܝܐ ܘܬܚܬܝܐ، ܓܪܫܚ ܬܚܘܬܢܐ، ܓܘ ܝܡܐ ܥܡܘܩܐ ܗܘܐ ܦܬܝܚܐ، ܦܪܝܫܐܝܬ ܟܘܦܢܝܬܐ ܕܚܛܘܛܐ ܕܦܬܝܘܬܐ ܡܨܥܝܐ ܘܬܚܬܝܐ، العروض الوسطى والسفلى. ܕܐܟܝ ܒܐܝܡܐ ܓܘܢ̈ܐ ܡܚܘܝ ܡܝ̈ܐ؟ ܡܚܘܝ ܡܝ̈ܐ ܕܝܡܐ ܙܪܩܐ. ܐܠܐ ܓܠܝ ܡܝ̈ܐ ܕܝܡܐ ܡܪܙܝܐ، ܡܝ̈ܐ ܡܪܙܝܐ، ܟܐ ܡܚܘܝ ܒܓܘܢܐ ܝܪܩܐ، ܓܘܢܐ ܝܪܘܩܐ. ܐܠܐ ܬܪܨܝ ܡܝ̈ܐ ܕܝܡܐ ܒܓܘܢܐ ܣܪܘܝܐ، ܓܢܝܐ ܠܣܡܩܘܬܐ، ܐܝܐ ܐܝܟܐ؟ ܩܡ ܡܫܕܝܐ ܕܢܗܪܐ ܓܘܪܐ. ܩܡ ܡܫܕܝܐ ܕܢܗܪܐ ܟܐ ܡܒܝܢܝ ܡܝ̈ܐ ܒܓܘܢܐ ܣܪܘܝܐ، ܓܢܝܐ ܠܣܡܩܐ. ܝܥܢܝ ܒܘܢܝ ܝܠܗ، ܣܒܒ ܣܡܩܘܬܐ ܗܘܐ. ܐܝܐ بالنسبة ܠܓܘܢ̈ܐ. ܚܠܦܝ ܓܘܢ̈ܐ ܕܡܝ̈ܐ ܠܦܘܬ ܚܕܟܡܐ ܡܢܕܝܢ̈ܐ ܐܘ ܕܝܠܝܬ̈ܐ. ܕܝܠܝܬ̈ܐ ܡܢܕܝ ܩܕܡܝܐ ܝܠܗ ܟܝܢܝܐ ܘܟܡܝܝܐ ܕܡܝ̈ܐ، صفات أو خصائص طبيعية وكيميائية. ܕܬܪܝ، ܠܦܘܬ ܐܕܫܐ ܕܗܘܝܐ ܝܡܝܐ ܕܚܝܐ ܓܘܗ، حسب نوع الكائنات البحرية ܕܝܠܗ ܒܚܝܐ ܓܘܗ. ܐܘ ܦܠܛܐ ܬܪܘܝ ܡܥܒܕܢܘܬܐ ܡܚܕܕܐ، ܟܡܝܝܐ ܘܟܝܢܝܐ ܘܐܕܫܐ ܕܗܘܝܐ ܝܡܝܐ ܡܚܕܕܐ. إذن ܚܠܦܝ ܓܘܢ̈ܐ ܕܡܝ̈ܐ ܠܦܘܬ ܕܐܢܝ ܕܝܠܝܬ̈ܐ، ܟܝܢܝܐ ܘܟܡܝܝܐ، ܘܕܬܪܝ ܠܦܘܬ ܐܕܫܐ ܕܗܘܝܐ ܝܡܝܐ ܕܚܝܐ ܓܘܗ. ܡܨܚ ܓܕܡܚ ܐܢܢܩܝ ܕܥܒܕܝ ܬܪܨܝ ܡܝ̈ܐ ܕܝܡܐ ܕܓܘܢ̈ܐ، ܒܐܡܪܚ ܒܘܩܪܐ ܠܐܟܐ. ܡܐ ܝܠܗ ܥܒܘܕܐ ܕܬܪܨܝ ܡܝ̈ܐ ܕܝܡܐ ܘܐܘܩܝܢܘܣ̈ܐ ܒܓܘܢ̈ܐ ܦܪ̈ܝܫܐ ܕܝܗ؟ ܡܐ ܝܠܗ ܥܒܘܕܐ ܕܡܬܥܒܕܝ ܓܘ ܓܘܢ̈ܐ ܕܡܝ̈ܐ ܕܝܡܐ ܘܐܘܩܝܢܘܣ̈ܐ؟ ܡܢܕܝ ܩܕܡܝܐ، ܥܠܬܐ ܙܗܪܝܪܐ ܕܫܡܫܐ، ܥܠܠܬܐ ܙܗܪܝܪܐ ܕܫܡܫܐ ܒܗܪܝܐ ܓܘ ܡܝ̈ܐ ܕܝܡܐ. ܥܒܪܬܐ ܙܗܪܝܪܐ ܕܫܡܫܐ ܓܘ ܕܐܢܝ ܡܝ̈ܐ ܕܝܡܐ، ܘܚܠܦܬܐ ܕܐܕܫܝ ܕܐܢܝ ܙܗܪܝܪ̈ܐ ܠܦܘܬ ܥܘܡܩܐ ܕܡܝ̈ܐ، ܘܦܪܣܝ ܙܗܪܝܪ̈ܐ ܒܗܪܝܐ ܣܡܘܩܐ ܒܡܝ̈ܐ ܫܛܚܝܐ. ܐܢܝ ܙܗܪܝܪ̈ܐ ܕܫܡܫܐ ܟܐ ܚܠܦܝ ܐܕܫܝ ܘܓܘܢܝ ܟܡܐ ܕܥܒܪܚ ܓܘ ܥܘܡܩܐ ܕܡܝ̈ܐ، ܐܝܟ ܛܘܦܣܐ. ܓܘ ܡܝ̈ܐ ܫܛܚܝܐ ܗܘܝ ܐܢܝ ܙܗܪܝܪ̈ܐ ܒܗܪܝܐ ܗܘܝ ܣܡܘܩܐ. ܟܡܐ ܕܥܒܪܚ ܥܠܝ ܙܗܪܝܪ̈ܐ ܦܝܫܝ ܦܪܬܩܠܐ، ܘܒܬܪ ܗܝ ܦܝܫܥܘܬܐ ܙܪܥ، ܘܒܬܪ ܗܝ ܣܡܘܩܐ ܓܘ ܡܝ̈ܐ ܕܝܡܐ ܕܡܘܬ ܫܛܚܝܐ. ܕܡܘܬ ܫܛܚܝܐ، ܝܥܢܝ ܟܘܦܢܝܬܐ شبه سطحية. ܐܟܐ ܐܝܡܢ ܒܙܕܝܪܘܬܐ، بالترتيب، ܗܕܟܐ ܡܒܝܢܝ. ܦܪܬܩܠܝ، ܒܬܪ ܗܕܟ ܫܥܘܬܐ، ܒܬܪ ܗܕܟ ܣܡܘܩܐ، ܟܡܐ ܕܥܒܪܚ ܓܘܗ ܓܘ ܦܢܝܬܐ ܕܡܘܬ ܫܛܚܝܬܐ. ܥܡܘܕܐ ܕܬܪܝ، ܕܝܗܒܝ ܓܘܢ̈ܐ ܕܡܝ̈ܐ. ܐܕܫܢܬܐ ܕܗܘܠܐ ܠܐ ܗܕܡܝܐ ܕܒܝܫܐ ܘܐܢܝ ܕܝܠܗ ܦܫܝܪܐ ܒܡܝ̈ܐ ܕܝܡܐ. المواد غير العضوية ܕܝܠܗ ܬܠܝܐ ܕܝܠܗ ܕܒܝܫܐ ܓܘ ܫܛܚܐ ܕܡܝ̈ܐ ܘܐܢܝ ܕܝܠܗ ܦܫܝܪܐ ܓܘ ܡܝ̈ܐ ܕܝܡܐ. ܐܝܬܢ ܡܢܕܝ ܐܚܪܢܐ، ܬܪܨܬܐ ܕܣܘܟ̈ܐ ܡܪ̈ܓܢܝܐ، ܕܝܡܪܝ ܠܗ شعب مرجانية، ܒܚܕܟܡܐ ܫܛܚ̈ܐ ܡܝܝ̈ܐ ܠܛ̈ܐ. ܟܐ ܒܪܝ ܓܘܝܗܝ ܐܢܝ ܣܘܟ̈ܐ ܡܪ̈ܓܢܝܐ ܓܘ ܚܕܟܡܐ ܫܛܚ̈ܐ ܝܗܒܝ ܠܗ ܓܘܢܐ ܕܝܗܝ. ܘܡܙܝܕܝ ܠܡܝ̈ܐ ܕܝܡܐ ܬܪܘܝ ܓܘܢ̈ܐ، ܙܪܩܐ ܥܡܘܩܐ ܘܙܪܩܐ ܕܓܢܗ ܠܚܘܪܘܬܐ. ܐܢܝ ܣܘܟ̈ܐ ܡܪ̈ܓܢܝܐ ܡܙܝܕܝ ܠܡܝ̈ܐ ܕܝܡܐ ܐܢܝ ܬܪܝ ܓܘܢ̈ܐ. ܙܪܩܐ ܥܡܘܩܐ، ܝܥܢܝ ܗܘܐ داكن ܟܘܡܢܝܐ، ܘܙܪܩܐ ܗܘܐ ܕܓܢܗ ܠܚܘܪܘܬܐ. ܥܡܘܕܐ ܐܚܪܢܐ، ܐܝܬܠܢ ܫܚܝܕ̈ܐ ܝܡܝ̈ܐ، طحالب ܝܥܢܝ بحرية. ܡܥܒܕܝ ܒܬܪܨܬܐ ܕܓܘܢ̈ܐ ܕܡܝ̈ܐ ܕܝܡܐ، ܘܚܕܟܡܐ ܡܢܝܗܝ ܣܡܘܩܐ ܕܓܘܢܐ ܝܠܗܝ، ܚܕܟܡܐ ܡܢܝܗܝ ܙܪܩܐ، ܐܘ ܓܘܢ̈ܐ ܐܚܪ̈ܢܐ. ܐܢܝ ܫܚܝܕ̈ܐ، حسب ܦܘܬ ܓܘܢܐ ܕܝܗܝ ܝܗܒܝ ܓܘܢܐ ܕܡܝ̈ܐ. ܐܚܪܢܐ، ܥܡܘܕܐ، ܐܝܬ ܪܒܐ ܒܪ̈ܝܐ ܚܝ̈ܐ، كائنات حية، ܡܗܝܪܝ ܥܠ ܬܪܨܬܐ ܕܡܝ̈ܐ ܕܝܡܐ ܒܓܘܢ̈ܐ ܦܪ̈ܝܫܐ. ܕܐܟܝ؟ ܒܥܠܬܐ ܕܡܪܦܝ ܠܗ ܡܢ ܗܘܠܐ ܡܓܘܢ̈ܐ ܦܪ̈ܝܫܐ، ܡܢ ܓܘܫܡܐ ܕܝܗܝ، ܟܐ ܪܦܝ ܦܪܙܝ ܚܕܟܡܐ ܡܠܘܐ̈ܐ، ܐܘ ܠܗܘܠܐ ܗܕܡܝ̈ܐ ܕܝܗ، ܝܥܢܝ ܗܘܠܐ ܡܓܘܢ̈ܐ ܗܘܝ، مواد ملونة. ܐܙܚ ܠܡܠܘܐܐ ܐܚܪܢܐ ܝܠܗ ܕܝܡܐ. ܡܝܕܥ ܝܡܐ، بحار. ܝܠܗ ܣܦܩܝܐ ܪܘܝܚܐ ܒܡܪܙܐ ܕܐܘܩܝܢܘܣܐ. فجوات واسعة، ܪܘܝܚܐ. ܣܦܩܝܐ ܪܘܝܚܐ ܒܡܪܙܐ ܕܐܘܩܝܢܘܣܐ. ܥܒܪܝ ܓܘܝܗܝ ܡܝ̈ܐ ܡܠܘܚܐ ܘܥܠܝ ܒܠܒܐ ܕܝܒܫܐ. ܝܗܘܝ ܟܘ ܝܒܫܐ ܐܢܝ، ܡܢ ܩܘܪܒܐ ܕܡܪܙܐ ܕܐܘܩܝܢܘܣܐ ܐܠܝܗܝ. ܡܐܝܟܐ ܐܬܝ ܝܠܗ ܡܝܐ؟ ܥܒܪܝ ܝܠܗ ܓܘܝܗܝ ܡܝܐ ܡܢ ܐܘܩܝܢܘܣܐ، ܘܡܝܐ ܝܠܗ ܡܠܘܚܐ. ܐܝܡܢ ܕܥܒܪܝ ܟܘ ܝܒܫܐ ܐܝ ܦܢܝܬܐ، ܗܘܝ ܒܐܣܟܡܐ ܕܫܛܚܐ ܡܝܝܐ ܪܘܝܚܐ، ܦܝܫܝ ܩܪܝܐ ܝܡܐ. ܗܠ ܐܟܐ ܡܝܕܥܬܐ. ܐܝܕܢ ܐܟܐ ܝܠܗ ܦܬܚܝܬܐ، ܐܝܡܢ ܝܠܗ ܣܦܩܝܐ، ܕܘܟܢ̈ܐ ܣܦܝܩܐ ܘܪܘܝܚܐ، ܩܘܪܒܐ ܕܡܪܙܐ ܕܐܘܩܝܢܘܣܐ، ܝܥܒܪܝ ܡܢ ܕܐܢܝ ܐܘܩܝܢܘܣܐ ܡܝܐ ܐܠܝܗܝ ܗܘܝ ܡܠܘܚܐ، ܘܦܝܫܝ ܒܐܣܟܡܐ ܫܛܚܐ ܡܝܝܐ ܪܘܝܚܐ. ܡܣܡܬܐ ܝܠܗ ܫܢܬܐ ܕܝܡܐ ܝܠܗ ܬܠܬܐ ܣܗܡܐ. ܡܐ ܝܠܗ ܣܗܡܐ ܕܝܡܐ؟ ܝܥܢܝ ܟܠ ܝܡܬܐ ܕܝܠܗ ܟܘ ܬܒܝܠ، ܝܠܗ ܟܡܦܠܝ ܠܗ ܝܠܗ ܬܠܬܐ ܣܗܡܐ، ܟܡܐ ܫܢܝ ܠܗ. ܐܕܫܐ ܩܕܡܝܐ ܝܠܗ ܝܡܐ ܕܒܪܝܐ، ܝܡܐ ܕبحار خارجية. ܕܦܫܝ ܒܐܘܩܝܢܘܣܐ ܦܬܚܝܬܐ، ܒܦܬܚܝܬܐ ܪܘܝܚܐ. ܐܝܬ ܚܕܟܡܐ ܦܬܚܝܬܐ، فتحات، ܟܐ ܕܦܫܝ ܟܘ ܐܘܩܝܢܘܣܐ ܓܘܝܗܝ. ܘܠܐ ܚܠܦܝ ܡܝܐ ܡܢ ܡܝܐ ܕܐܘܩܝܢܘܣܐ. ܣܒܒ ܗܪ ܡܚ ܚܕܕܐ ܟܐ ܗܘܝ، ܡܝܐ ܕܐܘܩܝܢܘܣܐ ܝܥܒܪܝ ܐܠܝܗܝ. ܣܒܒ ܐܝܬܢܝ ܡܢ ܟܪܙܘܥܐ ܕܡܠܐ ܘܬܘܒܐ، ܘܠܦ̈ܐ ܐܘܩܝܢܘܣܝ̈ܐ ܒܚܝܘܬܐ ܡܝܝܐ ܓܘܝܗܝ. ܝܥܢܝ ܕܐܟܝ ܕܐܝܬܢܝ ܟܘ ܐܘܩܝܢܘܣܐ، ܗܕܟ ܐܝܬܢܝ ܟܘ ܝܡܐ ܒܪܝܐ. ܟܐ ܒܠܝ ܓܘܝܗܝ ܙܘܥܐ ܕܡܠܐ ܘܬܘܒܐ، مد وجزر، ܘܐܝܬ ܓܘܝܗܝ ܠܦ̈ܐ ܐܘܩܝܢܘܣܐ، ܘܐܝܬ ܓܘܝܗܝ ܗܡ ܚܝܘܬܐ ܡܝܝܐ ܓܘܝܗܝ. ܡܢ ܛܘܦܣܐ ܕܐܢܝ ܝܡܐ، ܡܢ ܐܕܫܐ ܕܝܗܝ، ܡܢ ܛܘܦܣܐ ܕܝܗܝ، ܐܟܐ ܐܝܬܠܢ ܝܡܐ ܕܓܪܒܝܐ، ܕܝܠܗ ܟܘ ܢܦܠ ܟܘ ܝܘܪܘܦ، ܩܘܪܒܐ ܕܒܪܝܛܢܝܐ، ܝܥܢܝ ܢܦܠ ܡܥܪܒܐ ܕܝܘܪܘܦ. ܐܟܐ ܝܡܐ ܕܓܪܒܝܐ ܕܢܦܠ، ܕܐܟܝ ܐܡܝܪܢ، ܟܘ ܓܪܒܝܐ ܡܥܪܒܐ ܕܝܘܪܘܦ، ܢܦܠ ܓܪܒܝܐ ܕܒܪܝܛܢܝܐ. ܘܐܝܬܢ ܝܡܐ ܕܨܝܢ ܘܝܡܐ ܕܝܦܢ، ܟܘ ܐܣܝܐ، ܩܘܪܒܐ ܕܬܪܘܝ ܐܘܚܕܢܘܬܐ. ܘܐܝܬܢ ܝܡܐ ܕܟܪܝܒܝ ܕܢܦܠ ܡܐ ܒܝܢ ܬܪܘܝ ܐܡܪܝܟܐ، ܐܡܪܝܟܐ ܓܪܒܝܬܐ ܘܐܡܪܝܟܐ ܬܝܡܢܝܬܐ، ܘܫܪܟܝܗܝ ܡܢ ܝܡܬ̈ܐ ܒܪܝܐ. ܦܐܫ ܚܙܝܐ ܠܕܐܗܐ ܐܕܫܐ ܡܢ ܝܡܐ ܦܪܫ ܡܢ ܐܘܩܝܢܘܣܐ ܒܝܕ ܣܦܬܐ ܝܡܝܬܐ، ܒܨܘܪܬܐ ܕܪܡܘܬܐ. ܐܢܝ ܐܕܫ̈ܐ ܡܢ ܕܐܢܝ ܝܡܬ̈ܐ ܦܝܫܝ ܦܪܝܫܐ ܡܢ ܐܘܩܝܢܘܣܐ ܫܒܒܐ ܐܠܝܗܝ، ܒܐܘܪܚܐ ܕܡܗܐ ܚܕ ܣܦܬܐ ܝܡܝܬܐ، ܝܥܢܝ ܚܕ حافة بحرية، ܒܨܘܪܬܐ ܕܪܡܘܬܐ. ܐܝܐ ܣܦܬܐ. ܘܗܝ ܠܐ ܙܝܕܐ ܥܠ 200 ܡܬܪ̈ܐ ܒܐܝܟܢܝܘܬܐ ܕܝܡܐ ܕܓܪܒܝܐ. ܠܐ ܙܝܕܐ ܡܢ 200 ܡܬܪ̈ܐ ܐܟܐ ܟܘ ܝܡܐ ܕܓܪܒܝܐ. ܗܘܝܬܐ ܕܐܟܝ ܐܗܐ ܣܦܬܐ ܝܠܗ ܥܠܬܐ ܒܚܠܦܬܐ ܕܕܪܓܐ ܕܚܡܝܡܘܬܐ ܕܡܝ̈ܐ ܫܛܚܝ̈ܐ ܦܚܡܐܝܬ ܒܝܡܐ ܒܪܝܐ. ܗܘܝܬܐ ܡܚ ܕܐܢܝ ܣܦܘ̈ܬܐ، ܐܢܝ حافات ܝܥܢܝ ܝܡܝ̈ܐ، ܝܠܗ ܐܗܝ ܥܠܬܐ ܕܚܠܦܝ ܕܪܓܐ ܕܚܡܝܡܘܬܐ ܕܡܝ̈ܐ ܫܛܚܝ̈ܐ ܦܚܡܐܝܬ ܒܝܡܐ ܒܪܝܐ ܡܢ ܣܒܗܝ ܐܘܩܝܢܘܣܐ. ܐܢܝ ܝܠܗܝ ܝܥܒܕܝ ܠܗ ܫܘܚܠܦܐ ܟܘ ܕܪܓܐ ܕܚܡܝܡܘܬܐ ܡܐ ܒܝܢ ܐܘܩܝܢܘܣܐ ܡܐ ܒܝܢ ܐܢܐ ܝܡܐ ܕܒܝܪܐ. ܐܗܐ ܒܗܝ ܕܪܓܐ ܕܚܡܝܡܘܬܐ ܕܐܢܝ ܡܝ̈ܐ ܫܛܚܝ̈ܐ ܥܪܨܝ ܠܕܒܕܒܝܬܐ ܥܒܘܕܝܐ ܓܘܪܐ. ܝܥܢܝ ܡܐ ܒܪܐ ܓܘܝܗܝ؟ ذبذبات. ܐܢܝ ܕܪܓܐ ܕܚܡܝܡܘܬܐ ܫܛܚܝ̈ܐ ܟܘ ܕܐܢܐ ܦܢܝܬܐ ܟܐ ܒܪܝ ܓܘܝܗܝ ܕܒܕܒܝܬܐ ܥܒܘܕܐ ܓܘܪܐ، ܥܒܘܕܝܐ. ܐܝܟ ܛܘܦܣܐ ܐܝܬܢ ܟܘ ܝܡܐ ܕܓܪܒܝܐ، ܕܐܟܝ ܕܐܡܝܪܢ. ܝܡܐ ܕܓܪܒܝܐ ܕܝܠܗ ܓܪܒܝܐ ܚܕ ܓܗܐ ܚܕ ܬܢܐ، ܝܡܐ ܕܓܪܒܝܐ ܝܠܗ ܡܢ ܓܒܐ ܕܓܪܒܝܐ ܡܥܪܒܐ ܕܝܘܪܘܦ. ܘܚܪܫܐ ܢܦܠ ܟܘ ܓܪܒܝܐ ܕܒܪܝܛܢܝܐ. ܩܐ ܛܘܦܣܐ ܟܘ ܕܗܘ ܝܡܐ، ܗܘ ܕܪܓܐ ܕܚܡܝܡܘܬܐ ܕܡܝ̈ܐ ܫܛܚܝ̈ܐ ܒܣܬܘܐ 5%، ܘܩܝܛܐ 15%. ܝܥܢܝ ܒܪܐ ܠܗ ܕܒܕܒܬܐ ܟܘ ܕܪܓܐ ܕܚܡܝܡܘܬܐ. ܣܒܒ ܕܝܠܗ ܦܬܝܚܐ ܡܢ ܡܝ̈ܐ ܕܐܘܩܝܢܘܣܐ، ܝܥܒܕ ܡܥܒܕܢܘܬܐ ܐܠܝܗܝ، ܐܝܟ ܕܐܡܝܪܢ ܒܝܕ ܣܦܬܐ ܝܡܝܬܐ. ܐܦ ܦܝܫܐ ܝܠܗ ܚܙܝܬܐ ܕܢܗܪ̈ܐ ܫܕܝ ܒܐܢܝ ܝܡ̈ܐ، ܡܫܕܝܝ ܥܝܕܐܝܬ ܗܘܐ ܒܐܣܟܡܐ ܕܥܘܒ̈ܐ ܡܬܝܚ̈ܐ. ܢܗܪ̈ܘܬܐ ܕܨܝܒܝ ܡܝܗܝ ܓܘ ܕܐܢܝ ܝܡ̈ܐ ܒܪܝܐ، ܗܘܝ ܒܐܣܟܡܐ ܥܝܕܐܝܬ ܡܫܕܝܝ، ܐܡܪ ܠܐܟܐ، ܒܐܣܟܡܐ ܕܥܘܒ̈ܐ ܦܬܝܚ̈ܐ، ܡܚ ܚܘܠܓܢ، ܝܥܢܝ خليجي ܗܘܐ ܦܬܝܚ̈ܐ، مستطيل. ܘܐܗܐ دائرة الخيلة ܙܘܥܐ ܕܡܠܐ ܘܬܘܒܐ ܘܠܦ̈ܐ ܕܐܘܩܝܢܘܣܝ̈ܐ. ܬܡܐ ܕܟܐ ܗܘܐ ܐܣܟܡܐ ܕܝܗܝ ܥܘܒ̈ܐ ܦܬܝܚ̈ܐ، ܡܣܒܒ ܚܝܠܐ ܕܝܢܦܠ ܐܠܗ ܡܢ ܙܘܥܐ ܕܡܠܐ ܘܬܘܒܐ ܘܠܦ̈ܐ ܐܘܩܝܢܘܣܝ̈ܐ. ܐܘܐ ܝܗܘܐ ܝܡܐ ܕܒܪܝܐ. ܒܫܩܠܚ ܐܬܫܐ ܕܬܪܝ ܡܢ ܝܡܐ ܝܠܗ، ܝܡܪܝ ܠܗ ܝܡܐ ܓܘܝܐ ܐܘ ܝܒܫܬܢܝܐ. ܡܛܝ ܐܢܝ ܝܡܐ ܐܘܩܝܢܘܣܐ ܒܝܕ ܦܬܚܝܬܐ ܠܛܐ، فتحات ضحلة، ܗܪܫܢ̈ܐ. ܐܢܝ ܦܬܚܝܬܐ ܝܣܪܝ ܠܗܝ ܓܘ ܐܘܩܝܢܘܣܐ. ܟܐ ܡܛܝ ܓܘ ܐܘܩܝܢܘܣܐ ܒܕܐܢܝ ܦܬܚܝܬܐ. ܡܐ ܫܒܩ ܠܡܝܗܝ ܚܠܦܝ قليل ܡܢ ܡܝܐ ܐܘܩܝܢܘܣܝܐ. ܠܐ ܚܠܦܝ ܐܠܐ ܒܣ ܒܨܘܪܐ ܡܢ ܡܝܐ ܕܐܘܩܝܢܘܣܐ. ܦܪܝܫܐܝܬ ܠܐ ܚܠܦܝ ܡܢ ܟܪ ܡܢ ܡܐ، ܝܥܢܝ ܡܝܐ ܕܐܢܝ ܡܝܐ ܓܘܝܐ ܠܐ ܚܠܦܝ ܡܢ ܡܝܐ ܕܐܘܩܝܢܘܣܐ، ܡܢ ܟܪ ܬܚܡܘܬܐ ܕܡܠܘܚܘܬܐ، ܘܕܪܓܐ ܕܚܡܝܡܘܬܐ، ܘܠܦ̈ܐ ܐܘܩܝܢܘܣܝ̈ܐ، ܘܪܘܚܐ ܕܚܝܠܐ ܕܙܘܥܐ ܕܡܠܐ ܘܬܘܒܐ. ܡܢ ܟܪ ܕܐܢܝ ܡܢܕܝܢ̈ܐ ܟܠܝܗܝ ܠܐ ܚܠܦܝ ܪܒܐ ܒܝܢܬܝܗܝ ܡܝܐ ܕܝܡܐ ܓܘܝܐ ܘܡܝܐ ܕܐܘܩܝܢܘܣܝܐ. ܦܝܫܠܗ ܩܪܝܐ ܐܢܝ ܝܡܐ ܝܒܫܬܢܝ̈ܐ. ܥܠܠ، ܐܝܒܢ ܕܐܡܪܚ ܠܗ، ܐܘ ܐܝܒܢ ܕܐܡܪܚ ܠܗ ܥܠܠ. ܦܝܫܠܗ ܩܪܝܐ ܝܡܐ ܓܘܝܐ، ܝܡܐ ܝܒܫܬܢܝ̈ܐ، ܦܘܢܝܐ. ܝܕܥܝܬ ܦܪܫܝ ܒܝܢ ܝܒܝܫܬܐ، ܐܝܟ ܝܡܐ ܟܘܡܐ، ܕܦܪܫ ܒܝܢ ܐܣܝܐ ܘܝܘܪܘܦ. ܝܡܐ ܟܘܡܐ، ܓܪܫܚ ܕܚܘܬܢܐ، ܓܘܒܝܐ ܘܣܦܝܩܐ، ܐܘ ܒܐܡܪܚ. ܝܡܐ ܕܦܪܫ ܒܝܢ ܐܣܝܐ ܘܝܘܪܘܦ ܝܠܗ ܝܡܐ ܟܘܡܐ، ܝܡܐ ܣܡܘܩܐ، ܝܡܐ ܡܨܥܝܐ، ܝܡܐ ܕܓܪܒܝܐ. ܐܘܐ ܚܕ. ܘܝܡܐ ܡܨܥܝܐ ܦܪܫ ܒܝܢ ܐܦܪܝܩܝܐ ܘܝܘܪܘܦ ܘܐܣܝܐ. ܡܢ ܗܕܟ، ܥܠܠ ܐܝܒܢ ܬܟܪܚ ܚܕ ܡܢܝܗܝ، ܐܘ ܩܛܥܚ ܠܗ ܠܐܟܐ، ܠܐ ܝܠܗ ܚܕ ܡܢܕܝ. ܐܘ ܥܠܠ. ܠܦܘܬܢܝܚܘܬܐ ܕܡܝܐ ܕܐܢܝ ܝܡܐ ܓܘܝܐ، ܦܚܡܐܝܬ، ܡܢ ܡܝܐ ܕܐܘܩܝܢܘܣܐ، ܢܝܚܐ ܝܠܗ ܒܢ ܕܐܢ ܐܡܪܚ ܠܦܚܡܘܬܐ ܕܐܘܩܝܢܘܣܐ، ܘܡܢ ܡܝܐ ܕܝܡܐ ܒܪܝܐ. ܢܗܪ̈ܐ ܫܕܝ ܓܘܝܗܝ، ܡܨܐ ܠܗ ܬܪܨܝ ܠܗ ܕܠܬܬܐ، ܐܝܟ ܕܝܠܗ ܓܘ ܢܗܪܐ ܕܢܝܠ ܫܕܝ ܓܘ ܝܡܐ ܡܨܥܝܐ. ܐܢܝ ܝܡܬ̈ܐ ܕܒܝܪ̈ܐ، ܡܣܒܒ ܕܝܠܗ ܡܝܐ ܕܝܗܝ ܢܝܚܐ، ܢܕܟ ܦܚܡܘܬܐ ܡܢ ܡܝܐ ܕܐܘܩܝܢܘܣܐ ܘܡܝܐ ܕܝܡܐ ܒܪܝܐ. ܡܐ ܥܒܕ ܠܗ ܢܗܪ̈ܘܬܐ؟ ܐܢܝ ܢܗܪ̈ܘܬܐ ܕܝܨܝܒܝ ܡܝܐ ܕܝܗܝ ܓܘܝܗܝ، ܡܨܐ ܠܗ ܕܥܒܕܝ ܚܕܟܡܐ ܕܠܝܬ̈ܐ، ܕܠܬܬ̈ܐ، ܒܐܡܪ ܕܠܬܬ̈ܐ، ܕܨܝܒܝ ܐܝ ܕܠܬܐ ܕܬܪܨܐ ܩܘܪܒܐ ܕܡܫܝܕܝܐ ܕܐܢܝ ܢܗܪ̈ܐ ܕܥܒܪܝ ܓܘ ܐܘܩܝܢܘܣܐ ܘܝܡܐ. ܦܡܨܐ ܠܗ ܕܥܒܕܝ ܕܠܬܬ̈ܐ ܡܚ ܢܗܪܐ ܕܠܬܐ ܕܢܝܠ. ܐܝܬܢ ܐܬܫܐ ܐܚܪܢܐ ܡܢ ܝܡܐ ܕܬܠܬܐ ܐܚܪܝܐ ܝܠܗ ܝܡܐ ܕܒܝܪ̈ܐ، ܝܡܪܝ ܠܗܝ ܝܡܐ ܕܒܝܪ̈ܐ، ܐܘ ܩܦܝܠ ܝܡܪܝ ܠܗ البحار مغرقة. ܐܝܟܐ ܐܝܬ ܡܚ ܕܐܢܝ ܝܡܐ؟ ܐܝܟܐ ܝܠܗ، ܐܝܟܐ ܬܪܨܝ؟ ܐܝܬ ܐܢܝ ܝܡܐ ܡܨܥܐ ܕܝܒܫܐ، ܓܘ ܦܠܓܐ ܕܝܒܫܐ، ܘܠܐ ܕܦܫܝ ܒܐܘܩܝܢܘܣܐ أبداً. ܡܣܒܒ ܐܨܠܢ ܝܠܗ ܕܒܝܪܐ، ܟܝܡܐ. ܦܠܐ ܚܕ ܦܬܚܬܐ، ܚܕ ܡܢܕܝ ܕܡܡܛܐ ܠܗ ܒܐܘܩܝܢܘܣܐ. ܘܝܠܗ ܝܡܬܐ، ܐܠܐ ܦܝܫܠܗ ܚܫܝܒܐ ܝܡܐ. ܐܢܝ بالأصل ܒܫܪܫܐ ܕܝܗ ܝܠܗ ܝܡܬܐ، بحيرات. ܐܠܐ ܦܝܫܠܗ ܡܚܘܫܒܢܐ ܝܡܐ، بحار، ܡܣܒܒ ܒܥܠܬܐ ܕܪܘܝܚܘܬܝܗܝ، ܝܥܢܝ ܕܝܠܗ ܪܘܝܚܐ ܪܒܐ. ܕܐܟܝ ܕܝܠܗ ܓܘ ܝܡܐ ܕܩܙܘܝܢ ܕܝܠܗ ܡܕܢܚܐ ܕܬܘܪܟܝܐ، ܘܝܡܐ ܕܐܘܪܠ ܕܝܠܗ ܡܕܢܚܐ ܕܝܡܐ ܕܩܙܘܝܢ، ܘܬܝܡܢܐ ܡܕܢܚܐ ܕܪܘܣܝܐ، ܘܬܪܘܝ ܝܠܗ ܓܘ ܐܣܝܐ، ܩܙܘܝܢ ܘܐܘܪܠ. ܫܡܗܝ ܐܢܝ ܝܡܐ ܒܫܠܝܛܘܬ ܒܝܬܝܗܝ ܓܡܝܪܬܐ ܓܘ ܕܝܠܝܬܝܗܝ ܟܝܢܝ̈ܐ. ܝܥܢܝ ܐܝܬ ܚܕ ܫܠܝܛ، ܚܕ استقلال ܓܘ ܟܠ ܡܢܕܝ ܕܝܗܝ ܐܣܝܪܐ ܓܘܝܗܝ. ܓܘ ܕܝܠܝܬܐ ܟܝܢܝ̈ܐ ܕܝܗܝ ܝܥܢܝ. ܐܝܟ ܛܘܦܣܐ، ܐܝܟ ܦܚܡܘܬܐ ܕܡܠܚ̈ܐ ܒܢܦܫܝ ܝܠܗ، ܐܝܐ ܚܕ ܦܚܡܘܬܐ ܕܡܠܚ̈ܐ. ܬܪܝ ܠܦ̈ܐ ܝܡܝ̈ܐ، ܘܕܬܠܬܐ ܟܘܝܠܐ ܕܗܘܓܢܬܐ. ܬܠܬܐ ܡܢܕܝܢ̈ܐ ܐܝܬܢ ܠܐܟܐ. ܘܢܗܪ̈ܐ ܕܫܕܝ ܒܐܢܝ ܝܡ̈ܐ ܕܒܝܪ̈ܐ ܡܨܝ ܬܪܨܝ ܠܗ ܕܠܬܬ̈ܐ. ܗܡ ܢܗܪ̈ܐ ܡܐܟ ܝܡ̈ܐ ܓܘܝ̈ܐ، ܐܢ ܫܕܝ ܓܘܝܗܝ ܢܗܪ̈ܐ ܡܨܝ ܡܬܪܨܝ ܕܠܬܬ̈ܐ، ܐܝܟ ܢܗܪܐ ܕܒܘܠܓܐ ܕܫܕܐ ܘܝܡܐ ܕܩܙܘܝܢ. ܐܟܐ ܐܢܐ ܬܪܝ ܢܗܪ̈ܐ ܝܡܬ̈ܐ ܕܐܟܝ ܐܡܪܢ ܢܦܠܝ ܓܘ ܐܣܝܐ. ܕܐ ܒܬ ܐܬܚ ܦܘܫܩܐ ܒܫܪܚܚ ܚܕܟܡܐ ܡܢ ܕܐܢܝ ܝܡ̈ܐ، ܡܢ ܟܠ ܚܕ ܡܢ ܕܐܢܝ ܐܪ̈ܫܐ ܕܝܡ̈ܐ. ܫܩܠܚ ܩܕܡܝܐ ܝܡܐ ܡܨܥܝܐ. ܦܐܫ ܚܫܝܒܐ ܐܗܐ ܝܡܐ ܡܢ ܝܡ̈ܐ ܕܓܘܝ̈ܐ، من البحار الداخلية، ܘܝܒܫܬܢܝ̈ܐ ܕܦܪܫܝ ܒܝܢ ܝܒܝܫܬ̈ܐ. ܕܐܗܐ ܒܝܫ ܒܐܘܩܝܢܘܣܐ ܐܛܠܣܝܐ ܒܐܘܪܚܐ ܕܦܬܚܬܐ ܝܠܗ ܕܝܡܪܝ ܠܗ ܡܥܠܢܐ ܕܛܘܪܐ ܕܛܪܩ، ما بين إسبانيا ومغرب. ܡܥܠܢܐ ܛܘܪܐ ܕܛܪܩ. ܠܐ ܙܝܕ ܥܘܡܩܐ ܕܡܝܐ ܓܘܗ ܥܠ 2000 ܡܬܪ̈ܐ. فإذن ܠܐܟܐ ܐܘܐ ܝܡܐ ܡܨܥܝܐ، ܡܢܕܝ ܕܚܪܢ ܓܘܗ ܝܠܗ ܡܢ ܝܡ̈ܐ ܓܘܝ̈ܐ ܘܝܒܫܬܢܝ̈ܐ ܕܦܪܫ ܒܝܢ ܝܒܝܫܬ̈ܐ، ܐܣܝܐ ܘܝܘܪܘܦ ܐܦܪܝܩܝܐ. ܕܐܗܐ ܒܝܫ ܒܐܘܩܝܢܘܣܐ ܐܛܠܣܝܐ ܒܐܘܪܚܐ ܕܦܬܚܬܐ ܕܝܡܪܝ ܠܗ ܫܡܐ ܡܥܠܢܐ ܛܘܪܐ ܕܛܪܩ. ܥܘܡܩܐ ܕܡܝܐ ܓܘܗ ܠܐ ܙܝܕ ܡܢ 2000 ܡܬܪ̈ܐ. ܦܠܚ ܐܗܐ ܝܡܐ ܠܬܪܝ ܣܗܡ̈ܐ، ܚܕ ܡܢܗ ܡܥܪܒܝܐ ܝܠܗ ܘܐܚܪܢܐ ܝܠܗ ܡܕܢܚܝܐ. ܕܐܟܝ ܟܡܐ ܦܐܫ ܦܠܝܐ ܬܪܝ ܣܗܡ̈ܐ؟ ܦܪܫ ܠܗ ܡܢ ܚܕܕܐ ܣܦܬܐ ܝܡܝܬܐ ܡܬܚܐ ܩܘܪܒܐ ܡܢ ܓܙܪܬܐ ܨܩܠܝܐ. ܚܕ ܐܝܬܢ ܚܕ حافة بحرية، ܣܦܬܐ ܝܡܝܬܐ. ܝܠܗ ܡܬܚܬܐ ܩܘܪܒܐ ܡܢ ܓܙܪܬܐ ܨܩܠܝܐ ܬܝܡܢܐ ܕܐܝܛܠܝܐ. ܐܝܬ ܬܠܬܐ ܓܙܪܝܬ̈ܐ، ܬܠܬܐ ܓܙܪܝܬ̈ܐ، ܐܘ ܕܡܘܬ ܓܙܪܝܬ̈ܐ، ܬܠܬܐ ܕܡܘܬ ܓܙܪܝܬ̈ܐ، ܕܝܠܗ ܫܡܗ ܐܝܒܝܪܝܐ ܘܐܝܛܠܝܐ ܘܒܠܩܢ. ܐܢܐ ܡܗܝܪܝ، ܐܢܐ ܓܙܪܝܬ̈ܐ ܥܠ ܦܠܚܬܐ ܕܝܡܐ ܡܨܥܝܐ، ܕܦܪܓܝ ܠܗ ܠܣܗܡ̈ܐ ܐܚܪ̈ܢܐ، ܣܗܡ̈ܐ ܬܪܝܢܐ ܐܚܪ̈ܢܐ، ܘܡܠܝ ܠܗ ܬܠܬܐ ܝܡ̈ܐ ܐܚܪ̈ܢܐ. ܐܢܐ ܬܠܬܐ ܕܡܘܬ ܓܙܪܝܬ̈ܐ. ܫܒܘܩ ܡܢ ܕܡܬܚܝ ܓܘܗ ܡܢ ܓܙܪܝܬ̈ܐ ܕܐܝܬ ܓܘܗ، ܐܢܐ ܬܠܬܐ ܕܡܘܬ ܓܙܪܝܬ̈ܐ ܕܐܡܪܢ ܐܝܒܝܪܝܐ ܘܐܝܛܠܝܐ ܘܒܠܩܢ، ܫܒܘܩ ܡܢ ܓܙܪܝܬ̈ܐ ܕܐܝܬ ܓܘܗ، ܡܗܝܪܝ ܟܠܗ ܐܢܐ ܥܠ ܦܠܚܬܐ ܕܝܡܐ ܡܨܥܝܐ ܠܣܗܡ̈ܐ ܬܪܝܢܝ̈ܐ، ܡܠܝ ܠܗ ܬܠܬܐ ܝܡ̈ܐ. ܐܝܐ ܐܝܟܐ ܕܐܟܝ ܐܡܪܢ، ܕܡܬܚܝ ܐܢܐ ܬܠܬܐ ܕܡܘܬ ܓܙܪܝܬ̈ܐ ܡܢ ܓܒܐ ܓܪܒܝܝܐ، ܬܠܬܐ ܡܢ ܓܒܐ ܓܪܒܝܝܐ ܕܝܡܐ ܡܨܥܝܐ. ܐܢܐ ܬܠܬܐ ܝܡ̈ܐ ܕܟܡ ܦܠܝ ܠܗ ܐܢܐ ܓܙܪܝܬ̈ܐ ܕܡܘܬ ܓܙܪܝܬ̈ܐ ܘܓܙܪܝܬ̈ܐ ܕܐܝܬ ܓܘܗ ܝܠܗ ܬܠܬܐ ܝܡ̈ܐ ܝܠܗ، ܝܡܐ ܬܝܪܢܝ ܕܝܡܪܝ ܠܗ بحر التيراني، ܘܐܕܪܝܬܝܟܝ، ܐܕܪܝܬܝ ܝܡܪܝ ܠܗ، ܘܐܝܓܐ. ܐܢܐ ܝܠܗ ܬܠܬܐ ܝܡ̈ܐ، ܬܠܬܐ ܝܡ̈ܐ، ܟܠ ܚܕ ܡܢܝܗܝ ܗܘܠܗ، ܬܠܬܢܝܗܝ ܝܠܗ ܓܘ ܣܗܡܐ ܐܘ ܡܪܙܢܐ ܕܝܡܐ ܡܨܥܝܐ ܡܢ ܓܪܒܝܐ، ܢܦܠܝ ܐܢܐ ܬܠܬܐ ܥܠ ܡܪܙܢܐ ܕܝܡܐ ܡܨܥܝܐ ܡܢ ܓܪܒܝܐ، ܡܥܪܒܐ ܘܬܝܡܢܐ ܡܥܪܒܝܐ. ܥܕܢܐ ܐܚܪܢܐ ܚܕܐ ܓܗܐ ܐܚܪܬܐ، ܢܦܠܝ ܐܢܐ ܕܐܟܝ ܐܡܪܢ ܬܠܬܐ ܝܡ̈ܐ، ܬܠܬܐ ܝܡ̈ܐ ܕܝܠܗ، ܕܢܦܠܝ ܓܘ ܝܡܐ ܡܨܥܝܐ، ܟܐ ܡܠܝ ܣܗܡܐ ܕܝܡܐ ܡܨܥܝܐ. ܥܠ ܡܪܙܢܐ ܕܝܡܐ ܡܨܥܝܐ ܡܢ ܓܪܒܝܐ ܘܡܥܪܒܐ ܘܬܝܡܢܐ ܡܥܪܒܝܐ، ܡܢ ܕܐܢܝ ܬܠܬܐ ܦܢܝ̈ܬܐ، ܢܦܠܝ ܫܫܠܬܐ ܕܛܘܪ̈ܢܐ ܕܝܐܡܪܝ ܠܗ ܟܢܘܫܬܐ ܕܐܠܦ ܦܠܡܬܐ. جبال مجموعة الألبية ܕܝܠܗ ܦܠܝܡ̈ܐ ܕܝܐܡܪܝ ܠܗ. ܫܫܠܬܐ ܕܛܘܪ̈ܢܐ ܕܟܢܘܫܬܐ ܕܐܠܦ ܦܠܡܬܐ. ܐܝܐ ܐܝܟܐ؟ ܡܪ̈ܙܢܐ ܕܝܡܐ ܡܨܥܝܐ ܡܢ ܕܐܢܝ ܓܒܢ̈ܐ، ܓܪܒܝܐ ܘܡܥܪܒܬܐ ܝܢ ܡܥܪܒܝܐ. ܐܦܢ ܦܠܝܥܐ ܠܡܪܙܐ ܡܕܢܚܝܐ ܕܝܗ ܓܘ ܛܘܪܐ ܕܠܒܢܢ. ܡܒܪܐ ܕܠܒܢܢ ܣܘܪܝܐ، ܐܦܢ ܦܠܝܥܐ ܠܡܪܙܐ ܕܝܗ ܛܘܪ̈ܢܐ ܕܠܒܢܢ. ܘܥܠ ܡܪܙܐ ܓܪܒܝܝܐ ܡܕܢܚܝܐ ܢܦܠܝ ܛܘܪ̈ܢܐ ܕܛܘܪܘܣ. ܓܒܢ̈ܐ ܕܛܘܪܘܣ. ܘܐܡ ܓܘ ܡܪ̈ܙܢܐ ܬܝܡܢܝ̈ܐ ܢܦܠܝ ܥܠܗ ܛܘܪ̈ܢܐ ܕܐܛܠܣ. ܐܝܟܐ؟ ܓܘ ܡܪ̈ܙܢܐ ܬܝܡܢܝ̈ܐ ܕܝܗ ܢܦܠܝ ܛܘܪ̈ܢܐ ܕܐܛܠܣ ܕܐܟܝ ܕܐܡܪܢ ܕܝܠܗ ܓܘ ܐܘܚܕܢܐ ܕܡܓܪܒ. ܐܝܐ ܓܠܝܬܐ ܕܡܥܒܕܢܘܬܐ ܓܘܪܬܐ ܒܬܚܡܬܐ ܕܟܡܝܘܬܐ ܕܡܝ̈ܐ ܕܢܗܪܐ ܕܪܕܝ ܠܝܡܐ ܡܨܥܝܐ ܡܢ ܟܠ ܦܢܝ̈ܬܐ. ܝܥܢܝ ܐܢܐ ܛܘܪ̈ܢܐ ܕܝܬ ܓܘܗ، ܫܫܠܬܐ ܕܛܘܪ̈ܢܐ ܕܝܠܗ ܡܢ ܟܠ ܓܒܢ̈ܐ ܟܪܝܚܐ ܒܝܗ. ܘܐܢܐ ܝܡܐ ܬܠܬܐ ܕܝܬ ܓܘܗ، ܟܡ ܬܢܚ ܠܗ ܩܡ ܚܢܟܝ، ܐܝܒܪܝܐ ܘܐܝܛܠܝܐ ܘܒܠܩܢ. ܕܝ ܫܩܠܝ ܡܝ̈ܐ ܡܢ ܕܐܘܐ ܐܘܩܝܢܘܣܐ، ܡܢ ܕܐܘܐ ܝܡܐ ܡܨܥܝܐ، ܚܠܛܐ. ܟܠ ܐܢܐ، ܐܝܐ ܓܠܝܬܐ، ܐܝ ܡܥܒܕܢܘܬܐ ܝܥܒܕܝ ܓܘܪܬܐ ܓܘ ܬܚܡܬܐ، تحديد، ܟܡܐ ܝܠܗ ܟܡܝܘܬܐ ܕܡܝ̈ܐ ܕܢܗܪܐ ܕܪܕܝ ܠܝܡܐ، ܠܐܘܐ ܝܡܐ ܡܨܥܝܐ ܡܢ ܟܠ ܦܢܝ̈ܬܐ. ܫܒܘܩ ܡܢ ܦܢܝܬܐ ܬܝܡܢܝܬܐ ܡܕܢܚܝܬܐ ܕܫܕܝ ܓܘܗ ܡܝ̈ܐ ܕܢܗܪܐ ܕܢܝܠ. ܡܢ ܦܢܝܬܐ ܬܝܡܢܝܬܐ ܡܕܢܚܝܬܐ ܕܝܗ، ܟܐ ܫܕܝ ܓܘܗ ܡܝ̈ܐ ܕܢܗܪܐ ܕܢܝܠ. ܐܝܬܢ ܚܕ ܥܠ ܠܐܟܐ، ܘܪܐ ܒܐܡܪܐ، ܬܟܠ ܝܡܐ ܡܨܥܝܐ ܥܠ ܝܡܐ ܫܒܒܐ ܐܠܗ ܠܡܚܠܦܬܐ ܕܒܨܘܪܘܬܐ ܕܦܠܛܐ ܓܘ ܟܡܝܘܬܐ ܕܡܝ̈ܐ. ܒܨܘܪܘܬܐ ܝܠܗ ܟܡܝܘܬܐ ܕܡܝ̈ܐ ܕܝܬ ܓܘܗ. ܦܐ ܡܐ، ܕܐܟܝ ܥܒܕ ܠܗ، ܝܥܢܝ ܕܐܟܝ ܡܘܚܠܦ ܠܗ ܐܝ ܒܨܘܪܘܬܐ ܕܡܝ̈ܐ، ܡܐ ܥܒܕ ܠܗ؟ ܦܘܢܝܐ ܕܝܗ ܠܐܟܐ، ܡܣܒܒ ܒܨܘܪܘܬܐ ܕܡܛܪܐ ܕܢܦܠܝ ܠܥܠ ܡܢܗ ܒܥܠܬܐ، ܒܨܘܪܘܬܐ ܕܡܛܪܐ. بسبب قلة الأمطار ܕܝܠܗ ܠܐܟܐ، ܕܢܦܠܝ ܠܥܠ ܓܢܐ ܕܐܗܐ ܝܡܐ، ܝܥܢܝ ܡܨܥܝܐ، ܡܢܕܝ ܩܕܡܝܐ. ܕܬܪܝ، ܪܝܡܬܐ ܕܒܚܡܘܬܐ ܕܗܘܓܢܬܐ ܓܘ ܡܝ̈ܐ. ܐܘܐ ܦܘܢܝܐ. ܬܡܐ ܬܟܠܗ ܝܡܐ ܡܨܥܝܐ ܥܠ ܝܡܐ ܫܒܒܐ ܠܡܚܠܦܬܐ ܕܒܨܘܪܘܬܐ ܕܦܠܛܐ ܓܘ ܟܡܝܘܬܐ ܕܡܝ̈ܐ، ܡܣܒܒ ܕܐܟܝ ܕܐܡܪܢ ܒܨܘܪܘܬܐ ܕܡܛܪܐ ܕܢܦܠܝ ܠܗ ܠܥܠ ܓܢܗ ܘܪܝܡܬܐ ܕܒܚܡܘܬܐ ܕܗܘܓܢܬܐ ܓܘ ܡܝ̈ܐ. ܦܐ ܣܢܩ ܠܐܢܐ ܝܡܐ ܫܒܒܐ ܐܠܗ. ܘܐܗܐ ܡܚܘܐ ܐܝܬܘܬܐ ܐܘ ܗܘܝܬܐ ܕܚܠܦܐ ܡܝܝܐ ܦܐܝܕ ܡܥܠܢܐ ܕܛܘܪܐ ܕܛܪܩ. ܡܐܝܟܐ ܐܬܐ ܗܘܐ ܠܦܐ ܡܝܝܐ؟ ܐܬܐ ܡܢ ܐܘܩܝܢܘܣܐ ܐܛܠܣܝܐ، ܝܥܢܝ ܡܢ ܓܒܐ ܡܥܪܒܝܐ ܕܝܡܐ ܡܨܥܝܐ. ܡܢ ܕܗܘ ܓܒܐ ܡܥܪܒܝܐ ܕܐܡܪܢ ܡܥܠܢܐ ܕܛܘܪܐ ܕܛܪܩ. ܐܝܬ ܡܢ ܬܡܐ ܟܐ ܗܘܐ، ܟܐ ܥܒܪ ܠܦܐ ܡܝܝܐ، ܟܐ ܐܬܐ ܡܢ ܐܘܩܝܢܘܣܐ ܐܛܠܣܝܐ ܘܥܒܪ ܦܐܝܕ ܠܝܡܐ ܡܨܥܝܐ. ܘܦܝܕܢܐ ܠܐܓܢܐ ܕܝܡܐ ܡܨܥܝܐ ܟܠܗ ܡܢ ܡܥܪܒܐ ܠܡܕܢܚܐ. ܟܐ ܕܒܩ ܡܢ ܡܥܪܒܐ ܘܝܥܒܪ ܗܠ ܡܛܐ ܠܡܕܢܚܐ. ܐܠܐ ܕܪܓܐ ܕܚܡܝܡܘܬܐ ܕܡܝܐ ܫܛܚܝܐ ܕܝܡܐ ܡܨܥܝܐ ܝܠܗ ܪܡܢܐ. ܕܪܓܐ ܕܚܡܝܡܘܬܐ ܕܝܡܐ ܡܨܥܝܐ ܫܛܚܝܐ ܝܠܗ ܪܡܢܐ ܒܚܡܘܬܐ، ܦܚܡܢܐܝܬ. ܘܩܪܒܢܝ ܡܢ ܕܪܓܐ ܕܚܡܝܡܘܬܐ ܕܦܘܚܐ ܡܓܫܢܐ ܐܠ ܒܩܝܛܐ. ܓܘ ܚܘܕܪܐ ܕܦܬܝܘܬܐ ܒܝܬܝ. ܣܒܒ ܕܐܟܝ ܕܐܡܪܢ ܝܠܗ ܡܢ ܝܡܐ ܓܘܝܐ ܘܝܒܫܬܢܝܐ. ܦܡܢ ܗܕܟ ܕܪܓܐ ܕܚܡܝܡܘܬܐ ܕܡܝܐ ܟܐ ܗܘܐ ܪܡܢܐ ܦܚܡܢܐܝܬ. ܠܦܘܬ ܕܐܟܝ ܕܐܡܪܢ، ܩܪܒܢܝ ܡܢ ܕܪܓܐ ܕܚܡܝܡܘܬܐ ܕܦܘܚܐ ܕܟܐ ܗܘܐ ܡܘܓܫܐ ܐܠܗ ܓܘ ܩܝܛܐ. ܐܘܐ ܝܗܘܐ ܟܡܐ ܕܝܣܝܪ ܓܘ ܝܡܐ ܡܨܥܝܐ. ܝܡܐ ܕܒܠܛܝ. ܐܝ ܕܢܦܠ ܓܪܒܝܐ ܕܝܘܪܘܦ، ܕܩܡ ܚܒܝܢ ܟܡ ܢܘܪܐ، ܓܪܒܝܐ ܕܝܘܪܘܦ ܘܬܝܡܢܐ ܕܣܘܝܕ. ܝܡܐ ܕܒܠܛܝ ܝܠܗ ܡܢ ܝܡܐ ܓܘܝܐ ܐܘ ܝܒܫܬܢܝܐ. ܕܒܫ ܒܐܘܩܝܢܘܣܐ ܐܛܠܣܝܐ ܒܐܘܪܚܐ ܠܐ ܛܪܝܣܬܐ، طريق غير مباشر ܝܥܢܝ، ܡܣܒܒ ܩܕܡܝܐ ܐܣܪ ܓܘ ܝܡܐ ܕܓܪܒܝܐ. ܗܘ ܕܐܣܪ ܒܓܪܒ ܐܘܩܝܢܘܣܐ ܐܛܠܣܝܐ. ܩܕܡܝܐ، ܡܢ ܗܕܟ ܠܐ ܝܠܗ ܐܘܪܚܐ ܕܝܠܗ ܐܬܪܣܬܐ. ܩܕܡܝܐ ܐܣܪ ܓܘ ܝܡܐ ܕܓܪܒܝܐ، بحر الشمال، ܐܡܪܢ، ܕܝܠܗ ܩܘܪܒܐ ܕܒܪܝܛܢܝܐ. ܘܐܘܐ ܝܡܐ ܕܓܪܒܝܐ ܗܘ ܒܓܪܒ ܝܐܣܪ ܓܘ ܐܘܩܝܢܘܣܐ ܐܛܠܣܝܐ. ܚܪܦ ܝܡܐ ܕܒܬܝ ܟܠܢܐܝܬ ܡܢ ܝܡܐ ܡܨܥܝܐ ܒܪܒܐ ܡܢܕܝܢ̈ܐ ܟܝܢܝ̈ܐ. ܝܚܠܦ ܒܪܒܐ ܡܢܕܝܢ̈ܐ. ܡܢܕܝ ܩܕܡܝܐ ܚܕ، ܝܠܗ ܒܘܫ ܒܨܘܪܐ ܕܥܘܡܩܐ ܡܢ ܝܡܐ ܡܨܥܝܐ. ܚܕ، ܒܘܫ ܒܨܘܪܐ ܕܥܘܡܩܘܬܐ ܝܠܗ. ܐܡܪܢ ܝܡܐ ܡܨܥܝܐ ܡܛܝܐ ܠ2000 ܥܘܡܩܘܬܐ ܕܝܗ. ܡܢܕܝ ܬܪܝ، ܦܚܡܘܬܐ ܕܡܠܚܐ، ܡܠܚܐ ܓܘܗ ܓܘ ܡܝܐ ܝܠܗ ܒܨܘܪܬܐ. ܦܚܡܘܬܐ ܕܡܠܚܐ ܝܠܗ ܒܨܘܪܬܐ. ܕܬܠܬܐ، ܟܪܝܟܐ ܝܠܗ. ܩܘܪܒܐܝܬ ܡܢ ܟܠܝܗܝ ܦܢܝ̈ܬܐ ܒܐܪ̈ܥܬܐ ܕܫܝ̈ܬܐ. ܟܪܝܟܐ ܝܠܗ ܩܘܪܒܐܝܬ ܡܢ ܟܠܝܗܝ ܦܢܝ̈ܬܐ ܕܝܗ ܐܪ̈ܥܬܐ ܕܫܝ̈ܬܐ. ܡܬܒܝܬܐ ܠܕܫܝܬܐ، ܕܫܬܐ ܪܒܬܐ ܕܝܘܪܘܦ. ܝܥܢܝ تنتمي إلى سهل، ܕܐܟܝ ܕܟܐܡܪܝ ܠܗ السهل الأوروبي العظيم. ܐܢܐ ܝܗܘܐ ܬܠܬܐ ܡܢܕܝܢ̈ܐ. ܘܐܪܒܥܐ، ܥܒܪܝ، ܝܥܢܝ ܕܝܠܗ ܚܘܠܦܐ. ܥܒܪܝ ܡܝܐ ܕܝܡܐ ܕܓܪܒܝܐ، ܡܪܝ ܡܠܘܚܘܬܐ ܪܝܡܢܬܐ ܘܡܪܝ ܪܚܝܨܘܬܐ ܥܠܝܬܐ ܠܐܗܐ ܝܡܐ، ܘܪܚܫܝ ܩܘܪܒܐܝܬ ܡܢ ܫܘܝܐ ܕܐܫܬܐ ܘܚܠܛܐ ܓܘ ܡܝܐ ܕܝܗ. ܡܝܐ ܕܓܪܒܝܐ ܕܝܠܗ ܡܪܝ ܡܠܘܚܘܬܐ ܪܒܐ ܪܡܢܬܐ ܘܡܪܝ ܪܚܝܨܘܬܐ ܥܠܝܬܐ، ܝܥܒܪܝ ܠܐܘܐ ܝܡܐ ܕܒܠܛܝ. ܝܥܒܪܝ ܝܡܐ ܕܒܠܛܝ، ܘܪܚܫܝ ܐܢܐ ܡܝܐ ܡܠܘܚܐ ܩܘܪܒܐ ܡܢ ܫܘܝܐ ܕܐܫܬܐ ܘܚܠܛܐ ܓܘ ܡܝܐ ܕܝܗ. فإذن ܐܪܒܥܐ ܡܢܕܝܢ̈ܐ، ܐܪܒܥܐ ܚܘܠܦܐ ما بين ܝܡܐ ܕܒܠܛܝ ܘܝܡܐ ܡܨܥܝܐ. ܝܡܐ ܕܓܪܒܝܐ ܝܠܗ ܡܢ ܝܡܐ ܒܪܝܐ، ܦܐܫ ܚܫܝܒܐ ܡܢ ܝܡܐ ܕܒܪܝܐ، بحار خارجية، ܘܝܠܗ ܒܘܫ ܓܘܪܐ ܒܫܛܝܚܘܬܐ ܘܢܦܠ ܥܠ ܐܘܩܝܢܘܣܐ ܐܛܠܣܝܐ. ܝܡܐ ܒܪܝܐ ܒܘܫ ܓܘܪܐ، ܐܘܐ ܝܠܗ ܝܡܐ ܕܓܪܒܝܐ. أكبر بحار خارجية ܐܘܐ ܝܠܗ ܒܫܛܝܚܘܬܐ ܕܝܗ. ܘܢܦܠ ܥܠ ܐܘܩܝܢܘܣܐ ܐܛܠܣܝܐ. ܘܝܠܗ ܐܘܪܚܐ ܐܢܢܩܝܬܐ ܒܝܢ ܓܙܪ̈ܝܬܐ ܒܪܝܛܢܝ̈ܐ ܘܐܬܪ̈ܘܬܐ ܕܝܒܫܬܐ ܕܝܘܪܘܦ. ܕܐܟܝ ܕܐܡܪܢ ܝܠܗ ܢܦܠ ܓܪܒܝܐ ܕܒܪܝܛܢܝܐ ܘܡܥܪܒܐ، ܓܪܒܝܐ ܡܥܪܒܐ ܕܝܘܪܘܦ. فإذن ܝܠܗ ܚܕ ܐܘܪܚܐ ܐܢܢܩܝܬܐ ܒܝܢ ܓܙܪ̈ܝܬܐ ܒܪܝܛܢܝ̈ܐ ܘما بين ܦܝܫܢ̈ܐ ܕܝܘܪܘܦ، ܝܒܫܬܐ ܕܝܘܪܘܦ. ܦܢܝ̈ܬܐ ܒܘܫ ܥܡܘܩܐ ܒܐܗܐ ܝܡܐ ܝܠܗ ܦܢܝ̈ܬܐ ܢܦܝܠܐ ܥܠ ܬܝܡܢܐ ܕܡܥܪܒܐ ܕܢܪܘܝܓ. دول اسكندنافية، ܬܝܡܢܐ ܡܥܪܒܐ ܕܢܪܘܝܓ. ܐܟܐ ܝܠܗ ܦܢܝܬܐ ܒܘܫ ܥܡܘܩܬܐ ܓܘ ܕܐܘܐ ܝܡܐ. ܛܦܣܢ، ܟܕ ܛܦܣܢ، ܐܝܐ ܦܢܝܬܐ، ܐܝܐ ܡܢ ܦܢܝܬܐ، ܛܦܣܢ ܢܝܫܢܐ ܥܡܘܩܐ ܡܢ ܡܝܐ، ܐܣܪ ܐܢܝ ܦܢܝ̈ܬܐ ܒܐܘܩܝܢܘܣܐ ܐܛܠܣܝܐ ܓܪܒܝܝܐ. ܡܢ ܓܘ ܢܪܘܝܓ، ܬܝܡܢܐ ܡܥܪܒܐ ܕܢܪܘܝܓ، ܡܚܫܟܠ ܢܝܫܢܐ ܝܠܗ ܥܡܘܩܐ ܝܐܣܪ ܓܘ ܦܢܝ̈ܬܐ ܕܐܘܩܝܢܘܣܐ ܐܛܠܣܝܐ ܓܪܒܝܝܐ. ܓܘ ܦܢܝ̈ܬܐ ܡܨܥܝ̈ܐ ܡܢ ܝܡܐ ܕܓܪܒܝܐ ܠܐ ܙܐܝܕ ܥܘܡܩܐ ܕܡܝܐ ܥܠ 30 ܩܡܬܐ. ܠܐ ܙܐܝܕ ܥܘܡܩܐ ܕܡܝܐ ܥܠ 30 ܩܡܬܐ ܓܘ ܦܢܝ̈ܬܐ ܡܨܥܝ̈ܐ ܕܝܗ، ܝܥܢܝ ܓܘ ܦܠܓܐ ܕܝܗ. ܐܦ ܐܝܬ ܡܨܥܐ ܕܐܗܐ ܝܡܐ ܣܟܪܐ ܕܕܘܟܪ ܝܐܡܪܝ ܠܗ. ܣܟܪܐ ܕܕܘܟܪ. ܘܐܢܝ ܦܝܫܝ، ܐܝ ܦܢܝܬܐ ܣܟܪܐ ܕܕܘܟܪ ܡܚܫܒܢܝ ܦܝܫܝ ܡܢ، ܕܝܠܗ ܡܢ ܥܬܝܪ̈ܐ ܕܦܢܝ̈ܬܐ ܒܨܝܕܐ ܓܘ ܬܒܝܠ، ܓܘ ܝܘܪܘܦ. ܓܘ ܝܘܪܘܦ ܝܠܗ ܐܝ ܦܢܝܬܐ، ܝܠܗ ܡܚܫܒܢܬܐ ܡܢ ܥܬܝܪ̈ܐ ܕܦܢܝ̈ܬܐ ܒܨܝܕܐ ܓܘ ܬܒܝܠ. ܣܗܡܐ ܓܘܪܐ ܡܢ ܨܝܕܐ ܕܢܘܢ̈ܐ ܕܬܒܝܠ ܝܐܬܝܐ ܡܢ ܕܐܝ ܦܢܝܬܐ. ܣܟܪܐ ܕܕܘܟܪ ܕܝܠܗ ܒܡܨܥܐ ܕܝܡܐ ܕܓܪܒܝܐ. ܡܘܙܓܐ ܕܐܘܐ ܥܠ ܝܡܐ ܕܓܪܒܝܐ ܝܠܗ ܡܢ ܐܣܝܐ ܝܒܫܬܢܝܐ، ܝܠܗ ܡܢ نوع القاري، ܝܥܢܝ، ܘܡܚܘܝܢܐ ܥܠ ܕܐܗܐ ܝܠܗ ܓܘܪܘܬܐ ܕܦܘܪܫܢܐ ܒܝܢ ܕܪܓܐ ܚܡܝܡܘܬܐ ܕܡܝܐ ܫܛܚܝܐ ܩܝܛܐ ܘܒܝܢ ܕܪܓܐ ܒܣܬܘܐ. ܡܢ ܕܝܠܗ ܓܘܪܐ ܕܐܟܝ ܐܡܪܢ، فمن ܗܕܟ ܐܝܬ ܦܘܪܫܢܐ ܓܘܪܐ ܒܝܢ ܕܪܓܐ ܕܚܡܝܡܘܬܐ ܕܡܝܐ ܫܛܚܝܐ ܕܝܢ ܕܝܠܗ ܓܘ ܩܝܛܐ ܘܕܝܠܗ ܒܣܬܘܐ. ܐܦ ܪܣܐ ܠܦܘܚܐ ܩܘܛܒܝܐ ܣܒܒ ܕܝܠܗ ܓܘ ܓܪܒܝܐ ܕܝܘܪܘܦ، فمن ܗܕܟ ܝܠܗ ܘܩܘܪܒܐ ܦܢܝܬܐ ܕܩܘܛܒܝܬܐ، فمن ܗܕܟ ܝܥܪܨ ܠܦܘܚܐ ܩܘܛܒܝܐ ܩܪܝܪܐ ܒܣܬܘܐ. ܝܠܗ ܡܚܘܝܢܐ ܠܐܗܐ.